This episode is sponsored by Synoptic Real Estate Group, where California home dreams come true. ܡܪܝܬܐ، ܡܪܝܬܐ، ܝܠܐ ܒܒܐ ܩܘܡ. ܩܕܡܬܟ ܒܪܝܟܬܐ. ܡܪܝܬܐ ܒܪܬܝ، ܝܠܐ ܩܘܡ ܒܒܐ. ܒܣܡܐ ܓܢܟ. ܝܠܐ، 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 ܫܚܠܦܚ، ܐܙܠܚ ܡܕܪܣܐ. ܝܝ، ܝܝ، ܒܪܬܝ، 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 ܒܪܬܝ. ܗܘܦܐ. ܐܢܐ ܫܡܝ ܡܪܝܬܐ. ܓܒܪܝܐܝܠ، ܩܕܡܬܘܟ ܒܪܝܟܬܐ ܓܒܪܝܐܝܠ. ܩܘ ܒܪܘܢܝ، ܩܘ، ܩܘ، ܩܘ ܒܪܘܢܝ، ܩܘ. ܩܕܡܬܘܟ ܒܪܝܟܬܐ. ܗܝ ܒܪܘܢܝ. ܓܘܙܦ، ܓܘܙܦ، ܒܪܘܢܝ، ܩܘ، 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 ܩܘ. ܓܘܙܦ، ܩܘ. ܩܘ ܓܪܓ ܐܙܠܝܬܘܢ ܡܕܪܣܐ، ܩܘ، ܩܘ، ܩܘ. ܩܕܡܬܘܟ ܒܪܝܟܬܐ. ܩܘܡܘܢ، ܩܘܡܘܢ ܓܠܕܘ ܠܒܘܫܘܢ ܓܘܠܘܟܘܢ. ܬܡܘܢ، ܬܡܘܢ ܐܙܠܚ ܐܟܠܚ ܛܥܡܬܐ. ܦܬܘܟܘܢ ܓܪܓ ܚܠܝܬܘܢ ܠܗ، ܟܝܟܘܟܘܢ ܓܪܓ ܚܠܝܬܘܢ ܠܗ، ܐܟܠܝܬܘܢ ܛܥܡܬܐ، ܠܒܫܝܬܘܢ ܐܙܠܝܬܘܢ ܡܕܪܣܐ. ܐܢܐ ܫܡܝ ܝܠܗ ܓܘܙܦ. ܐܢܐ ܫܡܝ ܝܠܗ ܓܒܪܝܐܝܠ. ܥܕܝܠ، ܥܕܝܠ، ܬܡܘܢ ܥܒܘܪܘܢ ܓܘܝ ܒܣ ܐܚܪܢܐ ܛܠܡ ܕܐܢܝ ܝܗܠ ܙܥܘܪ̈ܐ. ܪܒܐ ܦܬܐ ܝܘܒܬ. ܬܡܘܢ ܥܒܘܪܘܢ ܓܘܝ ܐܚܪܢܐ. ܟܠ ܓܘܠ̈ܐ ܣܘܚܬܢܐ ܠܗܘܢ، ܚܕ ܕܘܢܝܐ homework ܐܝܬܠܗܘܢ. ܬܡܘܢ ܥܒܘܪܘܢ. Why you keeping me waiting? All I want, all I want, been so long, been so long. Why you keeping me waiting? Lose trust me, trust me. ܒܣ ܐܚܪܢܐ ܟܡܐ ܒܛܠܒ ܡܢ ܕܝܗ ܙܥܘܪ̈ܐ ܩܡ ܬܪܥܐ. ܬܡܘܢ ܥܒܘܪܘܢ ܓܘܝ. ܓܘܠܘܟܘܢ، ܨܘܠܘܟܘܢ، ܟܠ ܡܢܕܝ ܫܘܚܬܢ ܠܗܘܢ، homework ܐܝܬܠܘܟܘܢ. ܟܡܐ ܒܛܠܒ ܡܢ ܝܗ ܙܥܘܪ̈ܐ ܐܬܢ؟ ܠܐ ܐܡܪܬ ܠܝ. ܬܡܘܢ ܥܒܘܪܘܢ ܓܘܝ ܚܙܢ. ܒܣ. ܗܐ، ܗܐ، ܕܘܟ ܒܐܬܝܐ، ܕܘܟ ܒܐܬܝܐ. ܒܣ ܪܦܝ ܐܝܕܐ ܡܢܢ. Good job, mama. ܠܐ ܓܚܘܟ، ܠܐ ܓܚܘܟ، ܬܡܘܢ ܥܒܘܪܘܢ ܓܘܝ ܚܙܢ. ܣܘܡܪܝܬܐ ܒܥܒܕܢ ܚܕ ܣܘܣܝܬܐ ܣܘܕܢܬܐ. Okay. And then ܒܐܟܠܚ ܟܘܬܪܐ، because ܡܡܐ ܒܘܫܠܬܐ ܝܠܗ ܩܐ ܕܝܢ. ܚܙܝ، ܣܘܕܢܬܐ ܝܠܗ. You like it? ܗܐ. Okay, guys. It's so much fun. ܪܒܐ ܝܘܡܐ ܫܦܝܪܐ ܗܘܐ ܐܕܝܘܡ. ܠܐ، ܛܘܠ ܠܢ ܪܒܐ. ܥܒܝܪܬܘܢ ܠܐܟܐ ܐܕܝܐ ܠܐܟܐ ܛܒܘܠܬܘܢ؟ ܠܐ ܒܣ ܩܡ ܬܪܥܐ ܚܕܟܐ ܛܘܒܠ ܠܘܟ ܡܢܗ ܥܕܝܠ. ܐܢܝ ܝܗܠ ܙܥܘܪ̈ܐ ܩܕ homework ܠܐ ܝܢܐ ܥܒܕܐ، ܚܕܟܐ ܚܪܒܢܐ ܓܘ ܕܪܣܐ. ܒܝܕܥܝܐ ܝܗܠ ܙܥܘܪ̈ܐ ܕܢܗܪܝܢ ܟܠ grade A ܡܝܢܐ ܒܝܬܐ، ܝܗܠ ܙܥܘܪ̈ܐ ܕܝܢ ܡܢܚܘܦܐ ܝܢܐ. ܗܝ ܐܚܬܘܢ، ܐܚܬܘܢ ܡܢܚܘܦܐ ܝܬܘܢ ܩܐ ܕܝܢ. ܝܗܠ ܙܥܘܪ̈ܐ ܕܚܒܪ̈ܝܬܝ، ܚܒܪ̈ܘܬܢ، ܟܠ ܕܪܣܐ ܪܒܐ ܨܦܝܝ ܝܢܐ. ܡܢ ܫܒܘܩ ܝܗܠ ܙܥܘܪ̈ܐ ܕܝܢ. ܟܠ ܓܢܗܐ ܕܝܘܟ ܝܠܗ، ܒܝܕܥܝܬ؟ ܘܐܢܐ ܙܐ ܟܠܗ ܒܝܕ ܡܚ ܓܢܘܟ. ܩܘܡ، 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 ܩܘܡ ܒܪܬܝ، ܩܘܡ، ܩܘܡ ܒܪܘܢܝ، ܩܘܡ، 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 ܐܒܐ ܒܒܘܟܘܢ ܠܐ ܦܪܩ ܡܢ ܛܒܠܬܐ، ܩܘܡ ܦܠܘܛܘܢ. ܚܘܫܘܢ، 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 ܚܘܫܘܢ. ܟܫܚܢ̈ܐ ܡܘܚܒ̈ܐ ܕܐܓܪ̈ܝܬܐ، ܐܕܝܘܡ ܡܛܝܬܐ ܗܘܐ ܥܕܢܐ ܩܕ ܬܦܩܝܬܘܢ ܗܘܐ ܥܡ ܝܠ̈ܐ ܙܥܘܪ̈ܐ ܕܡܪܝܡ ܘܐܕܝܠ، ܡܪܝܬܐ، ܓܘܙܦ ܘܓܒܪܝܠ. ܚܙܐ ܠܘܟܘܢ ܓܘ ܕܐܗܐ ܐܓܪܬܐ ܩܕ ܟܡܐ ܝܗܘܐ ܐܢܢܩܝܬܐ ܡܚܙܝܚ ܗܘܐ ܚܝܘܬܐ ܥܝܕܝܬܐ ܒܝܠ ܕܒܒܐ ܝܡܐ ܘܐܢ ܙܥܘܪ̈ܐ، ܦܪܝܫܐܝܬ ܐܚܢܢ ܓܘ ܕܐܢܐ ܐܬܪ̈ܘܬܐ ܩܕ ܒܠܝܓܚ ܪܒܐ ܘܒܠܓܚ ܪܒܐ ܘܚܝܘܬܢ ܥܒܪܐ ܝܠܗ ܒܓܠܕܘܬܐ. ܗܘ ܡܢܕܝ ܕܒܠܟܐ ܡܪܝܡ ܠܐ ܡܘܚܒ ܠܗ ܘܐܝܬ ܗܘܐ ܠܗ ܗܩܘܬܐ ܩܕ ܥܒܕܐ ܗܘܐ ܐܗܐ ܡܢܕܝ، ܩܕ ܐܢܐ ܡܬܠܘܩܢ ܗܘܐ ܪܒܐ ܥܕܢܐ ܡܢ ܝܠ̈ܐ ܙܥܘܪ̈ܐ ܩܕ ܛܠܚ ܗܘܐ ܘܠܐ ܓܪܓ ܥܒܕܢ ܗܘܐ ܐܗܐ ܫܘܠܐ، ܣܒܒ ܡܓܕ ܒܠܟܐ ܛܠܚ ܗܘܐ ܚܕܟܐ ܐܢܢܩܝܬܐ ܝܠܗ ܓܘ ܝܘܡܐ ܡܢ ܒܬܪ ܡܕܪܣܐ ܘܝܘܡܐ ܝܪܝܟܐ، ܐܝܢܐ ܓܪܓ ܕܪ̈ܣܬܐ ܥܒܕܝ ܗܘܘ ܠܗܘܢ. ܐܢܐ ܚܫ ܠܝ ܒܬܪܗ ܪܒܐ، ܣܒܒ ܡܓܕ ܐܢܐ ܡܚܢܘܝܢ ܡܢܗ ܘܐܘܦ ܙܐ ܒܥܝܢ ܡܥܒܪܢ ܚܕ ܥܕܢܐ ܒܘܫ ܙܘܕܐ ܡܢܗ. ܩܐ ܒܘܬ ܗܕܟ ܚܙܐ ܠܝ ܩܕ ܠܐ ܝܗܘܐ good balance ܡܨܚ ܐܡܪܚ، ܠܐ ܕܪ̈ܣܬܐ، ܟܠ ܥܕܢܐ ܘܟܠ، ܡܨܚ ܐܡܪܚ، ܫܘܦܐ ܓܪܓ ܗܘܐ ܓܘ ܫܘܦܗ ܓܘ ܝܘܡܢ ܥܝܕܝܐ. ܘܚܕ ܡܢܕܝ ܐܚܪܢܐ ܝܗܘܐ ܓܠܛܐ ܡܢ ܓܒܐ ܕܝܝ ܝܗܘܐ ܩܕ ܐܢܐ ܥܒܕ ܠܝ ܦܘܚܡܐ ܝܠ̈ܐ ܙܥܘܪ̈ܐ ܕܝܝ ܥܡ ܝܠ̈ܐ ܙܥܘܪ̈ܐ ܕܚܕ ܚܒܪܬܝ. ܗܘ ܡܢܕܝ ܠܐ ܝܠܗ ܫܦܝܪܐ ܩܕ ܐܚܢܢ ܥܒܕܚ ܠܗ. ܘܗܝ ܐܘܪܚܐ ܩܕ ܐܢܐ ܗܡܙܘܡܢ ܗܘܐ ܡܢ ܐܕܝܠ ܘܝܠ̈ܐ ܙܥܘܪ̈ܐ ܙܐ ܒܨܪܚܬܐ ܘܟܪܟܪܬܐ ܠܐ ܝܗܘܐ ܫܦܝܪܬܐ. ܟܡ ܨܢ ܗܘܐ ܗܡܙܡܢ ܗܘܐ ܒܚܕ ܠܫܢܐ ܚܠܝܐ. ܘܚܕ ܡܢܕܝ ܐܚܪܢܐ ܐܝܬܢ ܩܕ ܐܕܝܠ ܒܚܫܒܢ ܒܥܝ ܛܠܒ ܡܚܠܝܬܐ ܡܢܝ. ܗܠܒܬ، ܣܒܒ ܡܪܝܡ ܐܝܡܢ ܡܬܠܗ ܓܘ ܕܪܬܐ ܐܚܢܢ ܓܚܟ ܠܢ ܗܘ ܓܚܟܐ ܩܕܡܝܐ ܫܘܪܐ ܠܗ ܡܢܝ. ܠܐ ܓܪܓ ܗܕܟܐ ܥܒܕܢ ܗܘܐ، ܣܒܒ ܝܠ̈ܐ ܙܥܘܪ̈ܐ ܒܝܠܦܐ ܝܢܐ ܘܒܫܩܠܐ ܝܢܐ ܥܕܬܐ، ܐܢ ܝܢܐ ܡܢ ܒܒܐ ܝܡܐ، ܐܢ ܝܢܐ ܡܢ ܐܢܫ̈ܐ ܢܘܟܪ̈ܝܐ. ܩܐ ܒܘܬ ܗܕܟ ܓܪܓ ܗܘܚ ܪܒܐ ܪܒܐ ܗܫܝܪ ܘܡܚܠܝܬܐ ܚܘܠܐ ܘܓܘܙܠܚ. ܠܐ، ܠܐ، ܐܝܢܐ ܓܗܐ ܐܚܪܬܐ ܐܢ ܦܠܝ، ܓܪܓ ܐܬܝܬܘܢ ܟܠܘܟܘܢ ܗܝܪܝܬܘܢ ܠܝ، ܡܚܡܝܬܘܢ ܠܝ، ܠܐ ܓܚܟܝܬܘܢ ܒܝ. ܘܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ، ܐܕܝܠ ܘܝܠ̈ܐ ܙܥܘܪ̈ܐ. ܗܘ ܗܘ. Good job, guys. Good job, good job.